မာတာဆလူရေဒေါ်မတာတကာအမီဆောအနာနီဒေါ်အမားနောစဖိရစာကွေအစုလောအခေါ်ခိုဒေါ်အပွေးနေဟိနီလောအဂေါ်ဒါဝဲတနောဒေါ်ဟဲဆုတနောဒေါ်ပါဝဲလောဘွာတာမောဖုတဖာအခေါ်တီလောဒေါ်အမားတင်ညာဝဲစီကောလောဒေါ်ဆောဖိဒရူစီဝဲတာဆောအနာနီယဒီသောနဂကတောကပလီကပလာတာလောသာဆောဆွီဒေါ်ဟိနီဟောခိုအကောအပွေးလဲနဂေါ်ဒါနေတနောနီမေမီကောလီမာပွဲထော်နသပါမနီးလေဖဲအူရောနာနီမေနတာတာနဲ့တမေပါဒေါ်လနစာကွေောနီမေအူလနဆုနကဘွန်တာနဲ့အပူတမေပါနကူထော်ဖာလောတာဤလနသကီပူပါမနီးလေတမေပါနကတိုကပလီကပလာတာလေပွာကညောပါမေလေယွာလောဒေါ်ဆောအနာနီနာဟူတာကတိုနီတော့လောခီဝဲဒေါ်အသဟထော်ကွေဝဲလောဒေါ်ပွာလောအနာဟူတာတဖိုင်ဘာပလီဘာဖူတို့မာလောတော့ဘွားဖူတာခွားတဖာကဲဆွတ်ထတော့မူထော်အောတော့လဲစုခုလောပြီော်လောတော့ဓမ္မာတာလောသနာရိခခပူပြီတော့အမားတတိညာဘာဓမ္မာအသနေတော့ဟဲနူဝဲလောတော့စောပိတရုကတုဆွတ်အောသစ္စာကွေဟောကိုအကဝေါနေထဲဤဟာစိပါရတကေတော့စိဝဲတာမေလီထဲနေလောတော့စောပိတရုစိပါအောသူပါသူသားတဖလခွာတီသောဒီကလေးပစောယွာအတ္တပါမနူးလေကွာကွာပွာလဲအလဲခူလောက်ကွီနွားနေအခေါ်အိုလဲဒရဲခေါ်တိဒေါ်ကလဲဆူကွီနာလောဒေါ်လောခီဝဲတကောခါလောအခေါ်တိဒေါ်အတ္တဟာထုတ်ပြီဝဲလောဒေါ်ဘွားဖူတာခွားနီဟဲ့နူဒေါ်ထီဝဲလဲအတီဒေါ်လဲဆူခူလောက်ကွီရောလောအဝါအခေါ်လောဒေါ်တောက်အဖူခဲလောဒေါ်ကရေပွာလဲအနာဟူတာမာအတ္တတဖာနီပါပလီပါဖူတို့မာလောတော့တာပနောလောလာတော့တာလောလူလောလာအာမမာအသာလောဘွာတာမောဖုတဖာစုဘူးလောဘွာကောမူကလာလောတော့ဝဲတီအိုတော့အတတဖလခောလောဆောရှယ်လိုမူအတာဒုခုဘူးခဲလောလောတော့ဘွာကတဖာနီဘလူအတာတော့အတမှုပါနောတကပါမိမိဘွာကောမူပတုပါထောလောတော့ဘွာစုကိနကေကောမူတော့မူတော့ခွားနေပပဖုအတာတော့အလပက္ကစားဘူးအာနေအနေတကီလောမာတာတိနေတော့ပဟေဆုဘွားပါစုပါစားတဖဆုကလေဘူးတော့ပလောအလောအလောမိခတော့အလောမိဖို့ဖို့ခုဒီတုသောပေတရုလဲတာတော့အကနုကပါအောတေတီလောတော့ဘွားကောမူဟေဆုဘွားပါစုပါစားတော့ပလောဌာနဥလောအလောတဖလောဝေဥဝတ္ထရိယေရုရှလီလောတော့ပတာမာဘလကေယောခဲလောလောတော့ဘွားလူတာခုတော့ဘွားဥလောအတုခဲလောလောမေဘွားစတုကေစုတလောခုဖို့နီဝေဆတ်ထလဘွေတော့အတထောစုတော့ပအစုလဘွာတာမဖို့လို့တော့ဒွန်းနူလဘွာကောမူအခုဘူးလောပါစတော့ယွာကလူတကအို့ထောခုအဒရလမူနာတော့ဆွဲထောကူရတော့စီဝဲတာလေဆတ်ထလတလီဟီဘူးတော့ရှိတဲ့တဲလောဘွာကောမူလတာမူအကလူအကထာကြီးခဲလက်တကြီးတော့အဝဲဒေနာဟူတာတော့လဲနူစုတလူဟီဘူးလောကောကောတော့တုကေတော့ကိတာလောမေမေဘွာလူတာအခုတော့ဘွားဥတော်တဖာဟဲဝဲဝီတော့ကို့ဖို့ဘွားကုလို့တာတော့ဘွားဣသရေလဖို့အသူကိတဘွားခဲလတော့မေဘွားလဆူဟူဘူးတိတုအကဟဲဆူအဆူအိုလောတော့တာအခုတဖာလဲဝဲတော့တချီနေပါအောလို့ဟူဘူးပါတော့ဟဲကိတေဖလာထော်ဝဲတော့စီဝဲတာမေမပတိဟူဘူးကတိဟာတာခဒနတော့ဘွားဘရတဖာဥစတ်တလဒရက်ကိုတီလောမဆာတော့ဒူပိုထော်တော့ဘတတိနေပါဘွာလို့အပူနော့တကားပါတော့ဘွာလူတာအခုနေလော့တာလူဟီအတူဖို့ခုလော့ဘွာလူတာအတူတဖာဒူနာဟုတာကတိုးနေတော့အသက်တီတော်လို့အဝဲတီအကြီးလော့တာဤကကဲထော်ဝဲလို့မနူးမနူးအကြီးလောတော့မတာတကားဟဲစီပါဩကွာကွာဘွာလို့သူ့ပါအော်လို့ခုဖူးတဖာနေဦးဆက်တလတာလူဟီဘူးတော့တိုကေတော့ကေဘွားကုန်မူလောဒူနူတဆူသူ့ဖို့ခုလော့တာအခုတဖာနေမေအပလီဘွားကောမူဟုတော့တိတုအသူတကူရလလတကေတော့ဓမ္မစုပါတော့လေဝဲတော့ဟဲကိဆွဲအော်လောတော့ဟဲကိဆွဲအော်တော့ပါလောအလဘွာတပွားအူဖူအဘူးလောတော့ဘွာလူတာအခုတီးကွာအော်တော့စီဝဲတာတိတုသူသူတူကေတော့ကေတာလတာအမီဤတကေတော့ဗမလို့သူတပွားပွားတင်မီပါတော့ကွာကွာသူမပွဲတော်ယေရုရှလေလေသူတို့တာတော့တာတော့သူပါသူတာလေသူကဒီပါဘာကညောတကအီအသွီလောပလောလော
ดอซอปิทรูดอบวาตามะพุตผานีกะตูซั่วดาดอซิเวดาปะปาสุยัวอานีปะสุปัวกะญ้อตะเกลอปะปาติเอกสาดูเยซั่วดอเกเยชูเลทีปลาทอมาทีออลอทูอลอลออเวดานียัวปาทอทอเลอซีทเวดาเวดีโซอกะแก้ทอบวาโคดอบวาอูเกขอเกตาดีโซอกะเฮตาปวยาลอเกตาดอตาปลาตาเดบาลออิสราเอลลอดอปเวดาอีปะเมอปวาอือตะเลตานีตะพาอะเกลอดอตาซอสวีเลยัวเฮโลปวาเลอสูออตะพาเนเมตาอืออะตะสีกอลอดออเวตินาฮุดาดออะตะปาปุเตดอกูเวเลอะกะมาตีออลอดอบวาตูโลตาตูดาดอบวาฟาริเชลบวาโกมุแคลอยูยออกูเวมีเลซอกะมาลีลาตะกาเวซัตเลบวาตะบวาอะตะอุพุอบูတော်မလူဝဲတီတို့ဘာကဆွဲတော်ဘာတာမဖို့စုခိုးတဆူလောတော်စီပါဩဘွားဤဆွေးလာဖို့သေးသင်းမဖွာဤဒီလေဒီလဲနေဖလို့သုသတကေအငယ်ဒီဤလဲအနီအသောဤတခုပါဒီပါတော့စောသုတတကငယ်ဆက်ထတော်စီဝဲတာလဲသာမီတာတော်ဘွားလူကရခခဘလူအသာတော်ဩလောတော်သီဝဲတော်ဖဲတာဘွားလဲအစုကင်းနာကေဩခလနီလောဘူးလောဖတော်တကဲထော်ပါလဲတာနောတမီပါတန်ဒီအလောခိတော့လက်ပဆက်လောပမီအမှုနီတဖာဘွာကာလီလာဖိုးစော်ယူဒတကရဆတ်ထဝဲတော့လွဲနေဘွာဝုံမူဖတ်တို့ပို့ထော်အခီလောတော့ဝဲနေဟာဝစစ်ကော့တော့ဖဲတာဘွာလဲအစုကင်းနာကီအော်နေလောပရီလောပရာဝဲခဲလလောတော့ခက်ကနေဤယစီပါသူဘွာတဖာဤဟာဆွေအော်တော့ကိုအဒဝဲတကီအဝေဒီဤတာကူတာဖတ်တော့တာမာဤမေကဲထော်လဲဘွာကညောတော့ကတူးဒတာလဲတာဟာကောလောဘာသာတော့မေပါခတော့ရွာတော့သူမဟာကိုအတသိပါဒီသို့သူသူတကဲထော်ဘွားညှထတော့ရွာတကဲတော့ဘလော်သူသတကဲတော့ဒုက္ခနာအကလူတတာတော့ကိုကေဘွားတာမဖုတော့ဖလီအော်တော့မလူအော်ဒီသို့အသူတစီတဲ့တဲလော်တာလို့ယေရှုအမိတွေတော့ဘလကူရော်လောမာတာတိနေတော့မေတာပါအော်လို့ဘွားခရဒုတာမေဆွာလို့အမိဟုတော့အဝဲတိဒုက္ခတခုတော့ဟာထော်ကွေဝဲလို့ဒုကေတာဘွားအတောက်အဖို့အမေညာလောတော်တဆူတီပါတော့ဒုကေသောဂိတာတော့စီတဲတဲလို့ယေရှုခရစ်ရေလို့ဒါလူဟိဘူးတော့တဟိပါတဟိတဟိပါတဟိကို့မူနီတယ်လို့